ପିଲାମାନେ ଆମ ଚ୍ୟାନେଲକୁ ସ୍ୱାଗତ। ଆଜି ଆମେ 1ରୁ 100 ପର୍ଯ୍ୟନ୍ତ ସଂଖ୍ୟା ଶିଖିବା। ମୁଁ କହିବି, ମୋ ସହିତ ତୁମେମାନେ ବି କହିବ। ତେବେ ବିଳମ୍ବ ନ କରି ଚାଲନ୍ତୁ ଭିଡ଼ିଓଟିକୁ ଆରମ୍ଭ କରିବା। 1 2 3 4 5 6 7 8 9 1 0 10 1 1 11 1 2 12 1 3 13 1 4 14 1 5 15 1 6 16 1 7 17 1 8 18 1 9 19 2 0 20 2 1 21 2 2 22 2 3 23 2 4 24 2 5 25 2 6 26 2 7 27 2 8 28 2 9 29 3 0 30 3 1 31 3 2 32 3 3 33 3 4 34 3 5 35 3 6 36 3 7 37 3 8 38 3 9 39 4 0 40 4 1 41 4 2 42 4 3 43 4 4 44 4 5 45 4 6 46 4 7 47 4 8 48 4 9 49 5 0 50 5 1 51 5 2 52 5 3 53 5 4 54 5 5 55 5 6 56 5 7 57 5 8 58 5 9 59 6 0 60 6 1 61 6 2 62 6 3 63 6 4 64 6 5 65 6 6 66 6 7 67 6 8 68 6 9 69 7 0 70 7 1 71 7 2 72 7 3 73
ସାତରେ 4 74, ସାତରେ 5 75, ସାତରେ 6 76, ସାତରେ 7 77, ସାତରେ 8 78, ସାତରେ 9 79, ଆଠରେ 0 80, ଆଠରେ 1 81, ଆଠରେ 2 82, ଆଠରେ 3 83, ଆଠରେ 4 84, ଆଠରେ 5 85, ଆଠରେ 6 86, ଆଠରେ 7 87, ଆଠରେ 8 88, ଆଠରେ 9 99, ନଅରେ 0 90, ନଅରେ 1 91, ନଅରେ 2 92, ନଅରେ 3 93, ନଅରେ 4 94, ନଅରେ 5 95, ନଅରେ 6 96, ନଅରେ 7 97, ନଅରେ 8 98, ନଅରେ 9 ଅନେଶ୍ୱତ, ଦଶରେ 0 100। ପିଲାମାନେ ଆଜିର ଏହି ସଂଖ୍ୟା ଭିଡ଼ିଓଟି ଭଲ ଲାଗୁଥିଲେ ଚ୍ୟାନେଲକୁ ସବସ୍କ୍ରାଇବ୍ କରିବାକୁ ଆଦୌ ଭୁଲିବେ ନାହିଁ। ଏହିପରି ଭିଡ଼ିଓ ଦେଖିବା ପାଇଁ କିଡ୍ସ ପାଠଶାଳା ଓଡ଼ିଆ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ। ଧନ୍ୟବାଦ।